ሰኒ ውዕላም ሓይሳም መተቐብለት ቴሌቪዝዮን ኤርትርያ፣ አሰናይ እት ወርሕ ረመዳን አብጽሐኩም ወአብጽሐና ዲብ እምብል፣ ለእግል ዮም ድሉይ ለህለ አኽባር እግል ንቀድም እግልኩም ቱ። ከሰልፍ ለዐባይ ርእሱ። ሜርሐት በይናብን ድወል እብ መናሰበት ዒድ ሕርየት ልእኮታት አሰናይ ነድአው። ኤርትርይን ወስዊስርይን ሐካይም ዲብ አስመረ ዐመልያታት ዐጽሞታት ወዱ ህለው። እት ባጽዕ ምህናት ለደርሶ ሸባባት ተሐረው። ሕማም ኢቦላ እት ኮንጎ ልትፈረህ ህላ። ርኢስ ሩስያ እግል ሶርያ ለሰድያ ጣይራት ድሉይ ክምሰል ሀለ ሸርሐ። ርኢስ ፈረንሳ ምስል ወዚር ኻርጅየት ቻይና ሀድጋ። አዜ ዲብ ተፋሲል አኽባር እግል ንእቴ ቱ፣ ክሰልፍ ሐብረ ብና። ምን ፈጅር እንደ አንበታ በርናምጅ ቴሌቪዝዮን ኤርትርያ መናሰበት ዒድ ሕርየት ሰዓት 9 አስቡሕ እግል ለአንብት ክምሰል ቱ ነሐብር። አዜ ዲብ አኽባር። ሜርሐት ስዑድያ፣ ጅምሁርየት ኮርያ፣ ጅምሁርየት ኦስትርያ፣ ርዝቅ ሕበር አውስትራልያ፣ ህንድ፣ መምለከት ሞሮኮ፣ ልብናን፣ ሜክሲኮ፣ መናሰበት 27ይ ዒድ ሕርየት ዲብ ሸዓብ ወሕኩመት ኤርትርያ ልእኮታት አሰናይ ነድአው። መልክ ስዑድያ ሰልማን ቢን ዐብደልዓዚዝ አልስዑድ ወወሊል አልዓህድ መሐመድ ቢን ስልማን ዐብደልዓዚዝ፣ ርኢስ ጅምሁርየት ኮርያ ሙን ጃኢን፣ ርኢስ ፌደራል ጅምሁርየት ኦስትርያ አሌክሳንደር ቫን ደር ባለን፣ አሚን ዓም ርዝቅ ሕበር አውስትራልያ ሰር ፒተር ኮስግሮቭ፣ ርኢስ ህንድ ራምናዝ ኮቪንድ፣ መልክ ሞሮኮ መሐመድ ሳድሳይ፣ ርኢስ ጅምሁርየት ልብናን ጀነራል ሚሸል ዖን ወርኢስ ሜክሲኮ ኤንሪኮ ፔና ኖቴ ዲብ ልእከቶም እግል ርኢስ ኢሳያስ አፈወርቂ ዓፍየት ታመት እግል ኤርትርያ ወሸዐበ ህይ ሰላም ወመትቀዳም ተምነው። ለሜርሐት እንደ አትለው ዕላቃት ዐዶታቶም ዲብ ክሉ ምስል ኤርትርያ እግል ልደቀብ መዳላዮም አከደው። 27ይ ዒድ ሕርየት ዲብ ደማም ስዑድያ፣ አልቃህራ፣ ምስር፣ ጅቡቲ ወግብለ ሱዳን ሩእየት እብ ካድም እበ ትብል ስቅራት እብ መሻረከት ሸዐብ ዛይደት ልትዓየድ ክም ሀለ ምነ አካናት ለበጽሐተነ ሐብሬ አፍሀመት። እብ አሳስለ ሐብሬ፣ ዲብ ደማም ወድዋራ ምፍጋር ጸሓይ ስዑድያ ለነብሮ መዋጥኒን፣ ዲብ ዮም 11 ማዩ እተ ወደዉ ዒድ መስኡል ቀድየት ቆንስልየት ዲብ ርያድ አሰይድ ወይኒ ገረዝጌር ዲብ አስመዐተ ከሊመት፣ ምራድ አጅያል ለአትመመት ሕርየት እግል ትትአከድ ለሐልፈው ሹሀዳእ ፈኮም እብ ፍዕል እግል ንፍዴ፣ ዲብ ካርጅ ለነብሮ መዋጥኒን ውሕደቶም እንደ ሐፍዘው፣ ዲብ ኩሉ በራምጃት ወጠን ዶሮም እግል ልቀድሞ ለተአትፋቅድ ዕለት ክምሰል ተ ሸርሐት። እሊ ክእነ ዲብ እንቱ፣ ስካን አልቃህራ ምስር አምዕል ሕርየት እብ ሕሽመት ዐየደወ። አወላይ ካትብ ሰፋረት ኤርትርያ ዲብ አልቃህራ ሰይድ እስማዒል እድሪስ ዲብ አስመዐ ከሊመት፣ ዲብ ለትፈናተ መጃላት ርክብት ለህሌት ዐውቶ ወብጽሐት ለህሌት ደረጀት ዐቦት ፍገሪት መዳፍዐት ወፈዛዐት ሸዐብ ኤርትርያ ክምሰል ተ ሸርሐ። እብ ጀህት ብዕደት ኤርትርይን ስካን ጅምሁርየት ግብለ ሱዳን ዒድ ሕርየት እግል ለአግምሎ ለወደወ ትልህያ ኩረት እገር ዲብ ዮም 13 ማዩ አንበተት። ጅቡቲመ 27ይ ዒድ ሕርየት ዲብ ዮም 11 ማዩ እብ ለትፈናተ በራምጃት ዐየደው። እብ ጀህት ብዕደት ኤርትርያ ለብተን ድወል አፍሪቅያ ለሻረከየ እተ አምዕል አፍሪቅያ ዲብ ዮም 10 ማዩ ዲብ ርያድ ስዑድያ ትዘከረት። ዲበ አምዕል ምስል ዓዳት ወአርዛቅ ሲያሐት ኤርትርያ ለለተአምር ዓዳት፣ ነበሪት፣ አሰር ወብዕድ ጽበጥ ለከምክም ዕፈት ቀደመ። እብ መዓወነት ኤርትርይን ወስዊስርይን ሐካይም ዲብ አስመረ እስብዳልየት ሐሊበት ፍንቲት ናይ ዐጭሞታት ወዐመልየት ትገብእ ህሌት። እለ ዲብ ዮም 7 ማዩ ለአንበተት ወሰለስ ሳምን ለጸንሕ ክድመት ዐመልያት ለቀደም እለ እት ካርጅ ገብእ ለዐለ ክቡድ ናይ መቅዳድ እብ መርከብ አብራክ ዐመልያት ዲብ ቀበት ዐድ እንደ ገብአ፣ መዋጥኒን ምን ተካሊፍ ወብዕድ ከሳር እግል ልድሐኑ ለአመመት ክምሰልተ፣ ዲብ እስብዳልየት ሐሊበት መስኡል ዐመልያት ዐጭም ወዐነጭብ ዶክተር ሰለሞን ጸጋይ አፍሀመ። ለበርናምጅ ዲብ ዐድዮት ተጃርብመ ዶር ቡ እንደ ቤለ ዶክተር ሰለሞን፣ ምስል ከባደት ናይለ ገብአ ዐመልያት እግል ኦሮት ሕሙም ሐቴ አምዕል እንደ ተሀየበት፣ እስክ እለ እግል 10 ነፈር ዐመልያት ክምሰል ገብአ ወናጅሕ ክምሰል ዐለ አብርሀ። በዐል መቅደረት ዐመልያት ዐጭም ወድ ስዌስራ ዶክተር አሌክስ ሸክስበርገር ዲብ ሀበየ ሐብሬ፣ እትለ እንደ መጸው ለህዩበ ለህለው ክድመት ምስል ፍንቲትለ ዐመልየት ተጃርብ ከስቦ ክምሰል ህለው እንደ ሐበረ፣ ለበርናምጅ ዲብ ረአስለ እግል ሐማይም ለለህይበ መርሀዮ ዲብ ኤርትርይን ወስዌስርይን ሰብ መቅደረት እርደት መትባደል ተጃርብ ክምሰል ለአጣፍሕ እግሎም አፍሀመ። ነርስ ጀሲካ ቲነን ህዬ ዐመልየት ዐጭም እብ ዓመት ክቡድ ሐቆ ገብአ ህዬ ፍንቲት ሰዓት ብዙሕ ክምሰል ነስእ እንደ ሐበረት፣ በክት መትባዳል ተጃርብ ወምህነት ምን ረክበት ፋርሐት ክምሰል ተሻርሐት። እት ሓለት እስብዳልየት ሐሊበት ለህለ ምን ኩሉ ወጠን ለመጽኦ ሐማይም ክድመት ለለህይብ ፈርዕ ሕክምና ዐጭም ወዐናጭብ ዲብ አምዕል ምን 80 እስክ 100 ነፈር ክምሰል ልትሐደር፣ እተ ክምሰልሁመ ምን 60 እስክ 80 ዐመልያት ክምሰል ወዴ ልትአመር። በርናምጅ ተድቢር ወሰልፈት ዲብ ፋይሐ ድዋራት ዐድና እንደ ባጽሐ፣ እበ ከስተዩ በክት ሰልፈት ወተድቢር ዲብ አጥፍሖት መቅደረት እቅትሳድ ወመናበረት ዓኢላት ዶር ቀድም ክምሰል ሀለ ትሸርሐ። ናይ ዶል መመቅርሓይ ሽቅል መአሰሰት አሰይድ ታፍለ አስመሮም እግል ኤሪና ዲብ ሀበየ ሐብሬ፣ እምበል እት ምዴርየት ሰልዓ ወደህለክ ዲብ ኩሉ ምዴርያት አፍርዓት እንደ ከስተ ሸቀ ክምሰል ሀለ እንደ ሐበረ፣ ለእስክ እለ መትናፍዐት ናይ እሊ በክት ለኢገብአያ ደገጊት ክምሰል በጽሐን እግል ልግበእ ድራሰት ገብእ ክምሰል ህሌት ዋድሐ። መትናፋዕ ማል፣ እምር ወብስር ለጠልብ ቱ እንደ ቤለ ሰይድ ታፍላ፣ ሰላዲ ሰኒ ሐቆ ኢጸባጥከ ሐሳሲ ሰበት ተ፣ መትናፍዐት ሰልፈት ዲበ ኢለትሐዘ ዕዳይ እግል ኢልትካረው ለሳምሐት እግሎም ሰልፈት ዲበ ትደረሰ መዓል እብ ዋጅብ እግል ልትነፍዖ በ እንደ መክረ፣ ሰርጉሉ ለህለው ወራታት እብ ለትፈናተ አስባብ ሐቆ ኢተዓወተው፣ ዲበ እት ባካቶም ለህለ ፈርዕ እትፋቅያት መፋሀመት እግል ሊደው ትፋነ። እግል ተሻሸት ሐርስ ከረም፣ ሐርስ ረይ፣ መአሰሳት ነአሽ ወእግል ሻቀላ ለትከምክም ሐምስ ጅንስ ሰልፈት ለለህይብ በርናምጅ ተድቢር ወሰልፈት ዘባይን ሰልፈት እንዴ ኢነስኦ ለተትሐዘ ሐብሬ ወጎማት ክምሰል ለህይብ ለሐብር። ዲብ ሰነት 1096 እብ 1500 ዘባይን ክድመት ለአንበተት መአሰሰት ማልየት ዲብ ስስ አቃሊም 20 አቅሳም ወ674 ባንካት ደገጊት እንደ ከስተት መጃምዕ ወአፍራድ ለሸቀ ዝያድ 75,000 ዘባይን ክድመት ተህይብ ህሌት። ፈርዕ ውዛረት ተዕሊም አቅሊም ቅብለት በሐር ቀያሕ እብ ሰበብ ለትፈናተ መሻክል እቅትሳድ ወእጅትማዕየት ምን ተዕሊም ለትሸነከው ሸባባት ምህናት እንደ ከስበው መናበረቶም እግል ለአጥፍሖ እብ አፍገረዩ በርናምጅ ሰለስ ወርሕ ለትፈናተ ምህናት ለአድረሰዮም 82 ሸባባት አድሐረ። ለፍዕል ወነዘር ለተላ ተእሂል ረክቦት ወመዲድ ዐነድር ማይ ወረስሓት ጥልት ሽቅየት ወአስንዮት ሸግዒት ዐሳ መዲድ ከህረበት ወተእሂል ኮምፕዩተር ለከምክም ቱ። ሙዲር መርከዝ መአንብታይ ተእሂል ምህናት ወተዕሊም ባጽዕ ኡስታዝ ሱሌማን ጃብር ዲበ ሀበየ ሐብሬ፣ ዲበ ሐልፈ ሰነት ሕድ እበ ለሸብህ ለደርሰው 60 ሸባባት ዲብ ሽቅል ክምሰል ፈረረው ወለልትሐመድ ዶር ቀድሞ ክምሰል ህለው እንደ ሐበረ፣ ዲበ መጽእ ወክድ መጃላት እግል ልወስክ በርናምጅ ክምሰል ሀለ አፍሀመ። መስኡል ፈርዕ ውዛረት ተዕሊም ኡስታዝ ረሽድ መሐመድ ዑስማን እብ ጀህቱ፣ ለእብ ደረጀት አቅሊም ዲብ መዲነት ባጽዕ ትከሰተ መርከዝ ተእሂል ምህናት ሸባባት ምስል ምዩሎም ለገይስ በክት ሽቅል ለረክቦ እቡ ምህናት ወተእሂል ዲብ ለህይብ ለለአትናይ ሽቅል ሰርግል ክምሰል ሀለ ሐበረ። ሓክም አቅሊም ቅብለት በሐር ቀያሕ ብርጋዴር ጀነራል ተክለ ልብሱ ህዬ፣ ክእነ ለመስል ተእሂል ምህናት እዳራት አቅሊም አውለውያት እንደ ሀበት ምነ ትከድም እቱ ክምቱ እንደ ሸርሐ፣ ለደርሰው ለከስበው ምህናት እብ ሽቅል እግል ልጠውሩ አትፋቀደ። ሓይሳም ሙታብላትና እለ ዘለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ ግንዐዴኩም። ዲብ አጥራፍ ዲሞቅራጥያዊ ጅምሁርየት ኮንጎ ለቀንጸ ሕማም ኢቦላ ዲብ መዳይን እግል ልልዐ ሰበት አንበተ፣ ዲብ በዐድ ለትከለቀት ፈርሀት ዓፍየት ዲብ ተዐቤ ማጸት ህሌት በህለ። እብ አሳስ ተቅሪር ዓፍየት ኮንጎ፣ ዲበ ሐልፈያ ምዒላት ሌጠ እስክ እለ ዝያድ 40 ነፈር ክምሰል ጸበጠው፣ 23 ምኖም ክምሰል ሞተው ተአመረ። ለሕማም እብ ብዝሐ ሐረከት አዳም ለልትረአ እተን መዳይን ልልዐ ሰበት ሀለ፣ ለከሳር እንሳንየት እግል ትወስክ ክምሰል ቀድር ሰብ መቅደረት ዓፍየት ፈርሀቶም ሸርሐው። እባ ዛህረት ለትሻቀለያ 13 ደውለት ለመንጠቀት ምን ወእስክ ኮንጎ ለትገብእ ሐረከት እግል ልምንዓሃ ክምሰል ቀድረ ተሐበረ ከሀለ። እድንያይት ሙነዘመት ዓፍየት ለሕማም እግል ልትከረዕ ለሰዴ ደዋ ዲብ በዐድ ልእከት ክምሰል ህሌት ሐበረት። ሰነት 2016 ዲብ መንጠቀት ምውዳቅ ጸሓይ አፍሪቅያ፣ ጊኒ፣ ሰራልዮን ወላይቤርያ እብ ፍንቲት ለለዐ ሕማም ኢቦላ ዝያድ 11,000 ነፈር ክምሰል አፍና ተቃሪር ዓፍየት ለአፍህም። ርኢስ ሩስያ ቭላድሚር ፑቲን ክሩዝ ሚሳይል ለጦርያ ጣይራት ሐርብ ዲብ ሶርያ ለህሌት ፈርሀት እግል ልገልጽጻ ወልዳፍዕ እግለ ዲብ ምግባይ በሐር ሳብት እግል ልጽንሓ ክምሰልተን ዲብ ዮም 16 ማዩ አትአመረ። ርኢስ ፑቲን እሊ ለሸርሐ ሓድር ሓላት ሐምላት ዐስከርየት ሩስያ በኸስስ ምስል ውቁላም ቅያደት ዴሽ ዐዱ ዲባ ወደዩ እጅትማዕ ቱ። ሩስያ ቀደም እለ ዲብ ምግባይ በሐር ምነ ሸቅያ መራክብ ሐርብ ሳቡማ ሰማሪናት ዲብ አህዳፍ ዳዕሽ ሶርያ ህጁም ክሩዝ ሚሳይል ወድያ ክምሰል ጸንሐ ተቃሪር ለሐብር። ዲብ ሶርያ መዓስከር ቅዋት ጀው ሳብት ዋይደት ለህሌት ሩስያ፣ ምስል እለ ሐዲስ ሐምላት ቅዋት በሐር ዲባ መንጠቀት እብ ዓመት ዲብ ሶርያ ህዬ ፍንቲት መደት ረአያም እግል ትጽናሕ በርናምጅ ክምሰልባ ለለአክድ ክምሰልቱ ለባካት ምን ቅሩብ ለደሉ መሐልሊን ለሐብሮ። እሊ ክእነ ዲብ እንቱ፣ ዲብ አግዳም መዲነት ደማሽቅ ዲብ ህሌት መዲነት ረስተን እብ ዴሽ ሕኩመት ሱርያ ክርዱናም ለጸንሐው መትቃውመት ሱርያ፣ ምስል ሕኩመት እባ ትባጽሐት መፍሀመት ዲብ ዮም 16 ማዮ ክምሰል ፈግረው ትሸርሐ። ሐቆለ ዴሽ ሕኩመት ሱርያ መዲነት ረስተን ወድዋረ ክምሰል ጸብጠት ሩስያ እባ በየቱ ገለት፣ ዲብ መዲነት ሐሽሞት ንዛም ቃኑን ወደማነት መዋጥን እግል ልትአከድ ለቀድር ውሕዳት እት ፍርት ክምሰል ህሌት ዒማታት አክባር ሐበረየ። መትቃውመት ሱርያ ዲብ ቅብለት ወግብለት ምውዳቅ ጸሓይ ሱርያ እስክ እለ ድዋራት ብዙሕ ጻብጣም ክም ህለው ተቃሪር ዲብ ለሐብሮ፣ ለባካት ምስል ኡርድን ወትርክ ለልትሓደድ ሰበቱ ዴሽ ሕኩመት ሱርያ ዲብ ከርዶን እግል ለአትዩ ክምሰል ኢቀድር ለሐብሮ። ዴሽ ሕኩመት ሱርያ ለመትቃውመት እብ ሑድ-ሑድ ለአፈጉሮ ምንመ ህለ፣ ለገብእ ህለ መትአታታይ ለደግሽ ዲብ መደት ሐጫር እግል ለአክትም ለህለ በክት ሑድ ክምሰልቱ ለባካት ምን ቅሩብ ለደሉ መሐልሊን ለሐብሮ። እትሊ ለተሐባለከ እድንያይ ተጠውራት ልትረአ ለህለ መደት ፈረንሰ ወቻይና ሱሳታ ለህለ ዕላቀት ስትራቴጅየት ተእሲር ዐቢ እግል ለህለ እግላ ክምሰል ለሐዜ ርኢስ ፈረንሰ ኢማኑኤል ማክሮን ሸርሐ። ርኢስ ማክሮን እለ ሸርሐ ዲብ ፈረንሳ ናይ ክልኤ አምዕል ዝያረት እግል ሊዴ ዲብ ዮም 16 ማዮ መዲነት ፓሪስ ለአታ ወዚር ካርጅየት ቻይና ዋንግ ዩ ዲባ ወደዩ ልቃእ ቱ። ህቱ ዲብ ሸርሑ ፈረንሳ አፍካር ብዝሔ እግል ትሕፈዝ ምስል ቻይና ለባታ መዓወነት ወመፍሀመት እግል ተዓበ ክምሰል ተሐዘ አፍሀመ። ክለ ለደውለት በርናምጃት እንዴ ኢአይተነያ እግል ልሰርግላ ለበን ናይ ውቁላም ሰብ ሰልጠት ዝያራት እግል ሊደያ፣ ዲብ መጃላት ተጃረት፣ ዕሉም ወቴክኖሎጂ ወዓዳት ለጸንሐት እግለን ዕላቀት እግል ለአደቅባ ርኢስ ማክሮን ትለአከ። ወዚር ዋንግ ዩ እብ ጀህቱ፣ ቻይና ምስል ፈረንሳ ለባተ ዕላቀት መትሐሰር ዐቢ ክምሰል ተህይበ እንዴ ሐበረ፣ ናይ ውቁላም ሰብ ሰልጠት ልቃኣት እግል ለዕቤ ምራድ ዐቢ ክምሰልቱ ሸርሐ። እምበል እሊመ፣ ወዚር ዋንግ ዩ ምስል ርኢስ ማክሮን ምስል ብዕዳም ውቁላም ሀይአት ፈረንሳ ልቃእ ክምሰል ወዳ ቱ ለልትሸረሕ ለህላ። ከገድም ሓይሳም ሙተቅብለትና ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።